መርሐባ ብኩም ሓይሳም ወሓይሳት መተቅብለትና፣ ሰላመት ቀድም እግል ለሰዓት ለለዳለ አኽባር ቀድምኩም። ሰልፍ አርእስ አኽባር። ረኢስ ኢሳያስ አፈወርቂ ምስል ፍንቱይ ልኡክ ቻይና ሀድጋ። ዲብ መዲነት ከረን መሕበር ጎማት አሽቃላት ብስር እተይ ገብአ። ወጠንያይ ኮንፈደራልየት ሸቃለ ኤርትርያ 52 ሸቃለ ናይ ለትፈናተየ መአሰሳት ሕኩመት አድሐረ። እትሓድ ኤውሮጳ ዲብ ተስዲር ቤትሮል ወጠቢዐታይ ጋዝ ሩስያ መነዕ ክምሰል ኢወደ ሐበረ። ቻይና እብ አንፋር ፖሊስ አሜሪካ ለጀረ ኪደት ቃኑን ወአሽቃላት ቀጭፍ ክምሰል ትሻቀል እቡ ሸርሐት። ዲብ ቅብለታይ ክፋል ሞዛምቢክ እብ ድቁብ ወላዊል ለተሓበረ ዲቡ ሞጅ እዙይ ክምሰል ሀላ ተሐበረ። ረኢስ ኢሳያስ አፈወርቂ፣ ቻይና ዲብለ ድወል ቀር አፍሪቅያ ናይ መናጥቅ መዓወነት እግል ብንየት ወድያው ለህለያ ጅህድ ዶራ እግል ትቀድም ክምሰል ቀድር ሸርሐ። ረኢስ ኢሳያስ እሊ ኤርትርያ ለባቱ ደማነት ለሸርሐ፣ ዮም አስቡሕ ምስል ፍንቱይ ልኡክ ቻይና ዲበ ቀድየት ቀር አፍሪቅያ እተ ለወደዩ ህድግ ቱ። ረኢስ ኢሳያስ እብ ተውሳክ፣ ቻይና ዲበ ሰልፋይ ሰር ናይ እለ ሰነት ጎና ወዕላ ድወል ቀር አፍሪቅያ እግል ልሻርክ ለአቅረበቱ ረአይ፣ ኤርትርያ ክምሰል ትትከበቱ አከደ። ፍንቱይ ልኡክ ቻይና ዲብ ቀድያት ቀር አፍሪቅያ ረኢስ ሱ ቢንግ እብ ጀህቱ፣ ኤርትርያ ሐተ ምንላ ናይ ቅሩብ መሳኒት ቻይና ክምሰል ተሐቆለ ሸርሐ፣ መትሰዳዳይ ናይ ክልኢተን ድወል እግል ልዕበ ክምሰሉመ፣ አምን ናይ መንጠቀት፣ ዐማር፣ እዳረት ሰኔት እግል ትክደም ዱሊት ክምሰል ህሌት ወድሐ። ሰፊር ሱ እንዴ አትላ፣ ደውለቱ ዲብላ ረኢስ ኢሳያስ እብ ተፋሲር ለቀደመዩ መሻርዕ ዐማር ኤርትርያ ዶራ ክምሰል ትቀድም አከደ። ሓለት ድወል ዓለም እብ ከስስ ረኢስ ኢሳያስ፣ ቻይና ሜዛን እዲና እግል ኢልቅረብ ዶር ዐቢ ክምሰል በ ሐቆለ ሸርሐ፣ ዲብሊ መጃል እሊ ትወድዩ ለህሌት ጅህድ ሐመደ። ዲብለ ህድግ እብ ጀህት ኤርትርያ ወዚር ካርጅየት አሰይድ ዑስማን ሳልሕ፣ ጌምያይ ረኢስ አሰይድ የማነ ገብረአብ ወመስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ እብ ጀህት ቻይና ህዬ ሰፊር ቻይና ዲብ ኤርትርያ ሚስተር ካይጌ ሹሩካም ዐለው። ፍንቱይ ልኡክ ቻይና ዲብ ቀድየት ቀር አፍሪቅያ ሰፊር ሱ ቢንግ ሀደፍ ጀውለቱ ወምስል ረኢስ ኢሳያስ አፈወርቂ ለወድዩ ህድግ እበ ለከስስ እግል ኤሪና እተ ለሀበዩ ሐብሬ፣ ቻይና አህምየት ሰላም ወመስኩበት ዲብ ዐማር ሰበት ተሐስብ፣ ዲብ ቀር አፍሪቅያ ሰላም ወመስኩበት እግል አምጽኦት ለአመማ ይማም እት ብግስት ክምሰል ህሌት እንዴ ሐበረ፣ ኤርትርያ ዲብ እሊ ይማም እሊ ለአርኤቱ ሕስር ሐመደ። ጀውለቱ እብ ኤርትርያ ለአንበታ ልኡክ ቻይና ዲብ ብዕዳት ድወል ቀር አፍሪቅያመ እግል ልብጸሕ ክምሰልቱ ተአመረ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ እቅሊም ዐንሰበ እበ ለገብአ ናይ ላቦራቶሪ መርመራ፣ ዎሮት መዋጥን ምን ሐመልማሎ ቫይረስ ኮሮና ረክበዩ። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለትጸበጠው መዋጥኒን አስክ እለ ዮም 9721 ባጽሕ ህላ፣ 9616 ምን እሎም እንዴ ሐየው ለትሳርሐው፣ 103 እብ ሞት ለትፈንተው፣ ክልኦት ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 12 ማርስ 2022። ዲበ መዲነት ከረን መሕበር ጎማት አሽቃላት ብስር እደይ ገብአ። ተፋሲሉ ምን መንሱር ዑስማን። እብ ውዛረት ዐመል ወረዕዮት እጅትማዕየት ለትነዘመ መሕበር ጎማት ወጠንያይ ታያን አሽቃላት ብስር እደይ ኤረትርያ፣ እት ዮም 10 ወ11 ማርስ ዲብ መዲነት ከረን ገብአ። ዲብ ውዛረት ተጃረት ወስናዐት ምዲር ዓም ፈርዕ ዐማር ስናዐት አሰይድ ታደሰ ወልደዮሃንስ እት ለአስመዐያ ናይ መክሰቲ ከሊመት፣ አሽቃላት ብስር እደይ ዐዋዲ ወለመድ ለለአርኤ ክምሰልሁመ ጅንስየት ለሸርሐ እት ረአስ ግበቱ፣ ክም ዔማት ሽቅል ወወሱክ እተይ ለኢልትቀበብ አበርካት ሰበት ቡ፣ አስልየቱ እበ ኢተአዘ ገበይ አትሓየሶቱ ምህም ክምቱ ሸርሐ። ዲብ እሊ መጃል እሊ ለሸቁ ወጠንይን፣ ጂኦግራፍያይ መካሪት ወብዝሔ መጅተማዕ ለሸርሕ፣ ዲብ አሽቃል ከላት፣ አሻም፣ ቀርበት፣ ከዕሌ፣ ረከሞት፣ ክያጠት ወሽቅየት ሸግዒት ለለአፈርዉ አላት አትናያት ረክበ ምን ገብእ፣ ዲብ አደቃብ መቅደረት እቅትሳድ ብሩር፣ ረዘቆት አሽቃላት አንሳት ወሸባብ፣ ምን እሊ እንዴ ሐልፋማ ዲብ አንቀሶት ሐገሌብ አበርካት ሰኒ ክም ቡ ወደሐ። አሰይድ ታደሴ እንዴ አትላ፣ ውዛረት ትጃረት ወስናዐት ምን ሰነት 2017 እንዴ አስተብዴት፣ ዐማር ብስር እደይ እብ ዋድሕ ቃኑን ወስትራቴጂ ለልትመረሕ እቡ ስታት እግል ልፍገር ሕፍዝ እት አትጋይስ ክም ጸንሐት ሐቆለ ሐበራ። ፍገሪት ናይ እሊ ህዬ፣ ሓድረት ሓለት መጋብሀት ለናይ ለመጽእ አብካት ብስር እደይ ወጠንና ለከምክም ሐብሬ ዓም እግል ከምከሞት ምን ሰነት 2019 አስክ ሰነት 2020 ታያን ብስር እደይ ኤረትርያ ክም ገብአ ሐበረ። ለእብ መዓወነት ሰብ መቅደረት ወመስኡሊን ወጠንያይ መክተብ ስታትስቲክስ፣ አንፋር ውዛረት ተጃረት ወስናዐት፣ እዳረት አቅሊም፣ ሰብ መቅደረት አሽቃል ብስር እደይ ወብዕዳም ሰብ መቅደረት ለገብአ ታያን፣ ዲብ ናይ ደንጎባ ሸክል ሰበት በጽሐ፣ እብ አራእ ወወሱክ ሐብሬ እንዴ ትረዘቀ፣ ባቅዕ ወሳይቅ እግል ልግበእ ለመሕበር ጎማት ክም ነዘመ ህዬ ሐበረ። ዲብ እሊ፣ እብ ጅንሱ ናይ ሰልፍ ላቱ ሕፍዝ ዓም ተእሪክ ሰብ መቅደረት ብስር እደይ ኤረትርያ፣ መበገሲ ማል ወከደማት ማልየት፣ ወሱክ ዔማት እተይ፣ ሽቅል፣ ተእሂል ወአካናት ዝቤ፣ ዔማት አላት ሽቅል ወመትሻቀዪ፣ አሽቃል ፈርያት እተይ ወጅንስ ፈርያት፣ ክምሰልሁማ መጋብሀት ወዐቦት አሽቃላት ብስር እደይ ታደገ ዲቡ። መሻርከት እብ ጀህቶም፣ አሽቃል ብስር እደይ ዔማት እተይ ሌጠ እንዴ ኢገብእ፣ መትዓደይ ናይ ዓዳት ብስር ሕሽሞታት ወጠን እብ ግብአቶም፣ ዝያድ አሀምየት እግል ትትሀየቦም፣ ቀድየት አካናት ዝቤ፣ ተእሂል ወአብካት ሰሉፍ እግል ልትነዘም፣ ገጽ ቀደም እግል ልትቀደም፣ እብ መዓወነት ኩለን ለትከስሰን ጀሃት እብ ለትወቀላ እግል ልትከደም ዲቡ፣ ፍገሪት አሽቃላት ብስር እደይ ዐድና ዲብ ዐዳጋ እብ ፈርያት ናይ ካርጅ ልትቀለብ ሰበት ህላ፣ ሕስር እግል ልግባእ ዲቡ፣ ወሳእል ሐብሬ ዐድና ህዬ፣ ዲብ እሊ መጃል እሊ ሕስር እንዴ ሀበያሆ እግል ልሽቀያ ዲቡ ለልብል አራእ ቀደመው። ዲብለ መሕበር ጎማት፣ ምን ኩለ ወጠን ለትወከለው አንፋር ውዛረት ተጃረት ወስናዐት፣ መስኡሊን አፍረዐት ወመሓብር ወጠን አቅሊም ዐንሰባ፣ ሰብ ምህነት ብስር እደይ ወብዕዳም ዕዙማም ሹሩካም ዐለው። ወጠንያይ ኮንፈደራልየት ሸቃለ ኤረትርያ ምስል እዳረት እቅሊም ቅብለት በሐር ቀያሕ እብ መትዓዋን እብ መጃላት ሕሳብ ወእዳረት መክተብ ለአድረሰቶም 31 አንሳት ለልትረከበ ዲቦም፣ 52 ሸቃለ ናይ ለትፈናተ መአሰሳት ሕኩመት ዮም 11 ማርስ ተሐረው። ዲብለ ዓደት መድሐራት መስኡል ወጠንያይ ኮንፈደራልየት ሸቃለ ኤረትርያ እቅሊም ቅብለት በሐር ቀያሕ አሰይድ ሀብተሚካኤል ተስፈሚካኤል እተ አስመዐ ከሊመት፣ ለተእሂል አተላላይ ናይለ ወጠንያይ ኮንፈደራልየት ሸቃለ ኤረትርያ ምንለ ዲብ መርከዝ ናይ ተእሂል ለሀይቡ ንዙም ተእሂል ምስል ሙሽተርከት እብ መትዓዋን ለሀይቡ ናይ መደት ሐጫር ተእሂል ክምሰልቱ እንደ ሸርሐ፣ ሀደፉ አምር ለዐለ እግሎም አምሮም እግል ወሰኮት፣ ለእብ ለመድ ሸቁ ለጸንሐው ህዬ አምር ለተሓበረ ዲቡ ተእሂል እንደ ተሀየበዮም ሳፍ ወሻፍግ ከደማት እግል አድመኖት ክምሰልቱ እንደ ሐበረ፣ ለደርሰ እብ ዋጅብ እግል ልትነፈዖ እቡ ተሐሰበ። መስኡል እዳረት ወማልየት እዳረት እቅሊም አሰይድ አሚነ ከተማ እብ ጀህቱ፣ እሊ ለመስል ተእሂል ዲብ አትፋዝዖት ወደቃብ መቅደረት ሸቃላ በርካት ሰኒ ሰበት ቡ፣ እግል ልትሸቀ ዲቡ አትፋቀዳ። ወኪለት ደረሰ እብ ጀህታ ለረክበው ተእሂል ዲብ ሸቅሎም ዶር ዐቢ ለቡ ወምህም ክምሰልቱ ሐቆለ ሐበረት፣ ለነስአው ድራሰት ዲብ ፍዕል እንደ ወዐለው፣ ገናዐት ሙስተክድመት ዲብ አከዶት እብ ነሻጥ ክምሰል ሸቁ ገለድ በአየው። ሓክመት እቅሊም ቅብለት በሐር ቀያሕ እተ ለአስመዐተ ናይ መከለሲ ከሊመት፣ ወጠንያይ ኮንፈደራልየት ሸቃለ ኤረትርያ እግል ሸቃለ ምህነት እግል ዐንደቆት ነስኡ ለህለ መባደረት ሐቆለ ሐመደት፣ ለእብ ወክድ ወክድ ልትሀየብ ለህለ ለትፈናተ ተእሂል ዝያድ እግል ልተረድ ምስል ሙሽተርከት እብ መትዓዋን እግል ልትከደም ዲቡ ትፋኔት። እብ መዓወነት ውዛረት ተዕሊም ወመሕበር ወጠን ሸባባት ወጠለበት ኤረትርያ፣ እግል ፈዳብያም ደረሳይ ሳምናይ ፈስል ለልትሀየብ ጃይዘት ዒንዳ ማሶ፣ አተላላይ ዐውቴ ደረሳ ወመዳርስ ዲብ አትናያት ዶር ውቁል ክምሰል ቡ መስኡል መሕበር ወጠን ሸባባት ወደረሳ ኤረትርያ ዲብ ሙዴርየት ደቀምሐረ ሻብ ፊልሞን መስፍን ሸርሐ። እት ዮም 10 ማርስ እተ ለገብአት ዓደት ሂበት ጃይዘት ሻብ ፊልሞን፣ ዮም ዓመት እብ ደረጀት ሙዴርየት ደቀምሐረ ዝያድ 80 ንቃጥ ለአምጽአው 66 አንሳት ለብእቶም እት 26 ደረሳይ ጃይዘት ክምሰል ረክቦ ሐበረ። ሰክርተር ጀብሀት ሸዕብየት እግል ዲሞቅራጥየት ወዐዳለት አሰይደ አመተ ንጉሰ እብ ጀህተ፣ ጃይዘት ለረክበው ደረሳ ለረክበው ዐውቴ እግል ዝያድ ጀህድ እግል ለአትናይቶም ምን ኢገብእ እግል ልትሀመሎ ክምሰል ኢወጅብ ህዬ አትፋቀደት። ሙዲር ሙዴርየት ደቀምሐረ አሰይድ የማነ አበራ እብ ጀህቱ፣ ጃእዘት ለነስአው ደረሰ ፍገሪት ለወደው ጀህድ ክምሰልሁ ቱ ክምሰልሁመ ጅህድ ናይ ሙደርሲኖም፣ ዋልዴኖም ወሙደርሲን ክምሰልቱ ሐቆለ ሸርሐ፣ እተ ለተሌ ደረጀት ምህሮ እብ ለትወቀለ ጅህድ እግል ሊደው ህዬ ትፋና። ዲብለ መናሰበት እብ ምህነት ጀላል ጭገር ደረስ ለደርሰያ አርበዕ አንሳት ክምሰል ደሐረየ ወኪል ኤሪና ሐበረ። እት አቅሊም ግብለት ዲብ ወጠንያይ እምትሓን ሳምናይ ፈስል ንቃጥ ወኩል ለአምጸው ደረሰ ለትትሀየብ ጃእዘት ዒንዳ ማሶ አስክ እለ ዲብ ሰቡዕ ደውራት እግል 1771 ደረሰ ህይብት ህሌት። ኸበር እስትሽሃድ። ዲብ ውዛረት ዓፍየት መስኡል ከልከሎት ለዐለ ገዲም ሙናድል ታረቀ ዑቅባ ሚካኤል ጎጀላ፣ እት ዮም 10 ማርስ ዲብ 74 ሰነት ዕምሩ እብ ሕማም አስተሽሀደ። ዲብ ወርሕ ፌብራየር ናይ ሰነት 1975፣ ዲብ ቅዋት ሸዕብ ተሕሪር ኤረትርያ ለትሓበረ ገዲም ሙናድል ታረቀ ዑቅበ ሚካኤል፣ ዲብ መደት ግድለ እግል ሕርየት ልግበእ፣ ሐቆ ሕርየት ዲብ ከደማት ዓፍየት እንደ ትወዘዐ፣ እብ ለትፈናተ ደረጀት ሰልጠት እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ሙናድል ታረቀ ዑቅበ ሚካኤል በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም ሰንበት ንኢሽ 12 ማርች ሰር ምዕል ዲብ መቅበረት ሹሀደ አስመረ ተመት። ውዛረት ዓፍየት እብ እስትሽሃድ ገዲም ነፈራ ታረቀ ዑቅበ ሚካኤል ጎጀላ ለትሰመዐየ ሐዘን መሪር ዲብ ሸርሕ፣ እግል ዓኢለቱ መልህያም ንዳሉ ወመሻቂቱ ወኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዐዴ። እትሓድ ኤሮጳ ዲብ ተስዲር ቤትሮል ጠቢዓይ ጋዝ ሩስያ መንዕ ክምሰል ኢወዴ ሐበራ። ለእትሓድ እት ዮም 10 ወ11 ማርስ ዲብ ፈረንሰ እተ ለወደዮ እጅትማዕ፣ ለምስዳር ዲብ ኤሮጳ ክሉቅ ለሀላ ወሱክ ዐውል ቤትሮል፣ ጋዝ ወነብረ ዝያድ ለኬልሙ ክምሰልቱ እንደ ሐበራ፣ እንደ ቀደመ ለአፍገረዩ ይማም ክምሰል በጥረ ምኑ፣ ድወል ምውዳቅ ጸሓይ እት ፈርያት ቤትሮል ልግባእ ጠቢዐታይ ጋዝ ደውለተን መንዕ ወደያ ምን ገብእ ህዬ፣ አስክ ኤሮጳ ለገብእ ተስዲር ጠቢዐታይ ጋዝ እግል ለአብጥሩ ክምሰልቱ ሕኩመት ሩስያ ሕዝርት ክምሰል ዐለት ለልትአመር ቱ። እሊ ክእነ ዲብ እንቱ፣ ቀድየት ዩክሬን እት ረአስ ሩስያ ምስዳር ዐስከሪ ንስአት ለቀድየት ለኬልም ክምሰልቱ ክም ለአምን እትሓድ ኤሮጳ እብ ተውሳክ አፍሀማ። ሕኩመት ሩስያ ለገብአት ደውለት ኤሮጳ ዩክሬን እግል ትስዴ ምስዳር ዐስከሪ ነስአት ምን ገብእ፣ ረድ ፍዕል ትሩድ ክምሰል ተሀይብመ ቀደም እላ ክምሰል ሐበረት ልትአመር። ለአግደ ሰበብ እት ፍንጌ ሩስያ ወዩክሬን ክልቅት ለህሌት ኢመፋሀመት ዐስከርየት ለአዋሽ እደይ ድወል ምውዳቅ ጸሓይ ክምሰልቱ ተቃሪር ለአፍህሞ። ቻይና እብ አንፋር ፖሊስ አሜሪካ እብ መትደጋጋም ጀረ ለሀለ ኪደት ቃኑን ክምሰል ለአሻቅላ ሐበረት። ቻይና እሊ ለሐበረት ማለ 11 ማርስ ዲብ መዲነት ጄኔቫ ስዊስራ እተ ለገብአ 49 እጅትማዕ መጅልስ ሕቁቅ ውላድ ሚን አድም ቱ። አንፋር ፖሊስ አሜሪካ እት ረአስ አፍራድ ለጀረ ጀራይም እት ክል ሰነት እት ወስክ መጽእ ክምሰል ሀላ ዲብላ እጅትማዕ ተሐበራ። እብ አሳስ ሐብረ ወኪል ቻይና፣ አንፋር ፖሊስ አሜሪካ እተ ለሐልፈት ሰነት እት ረአስ 1124 ነፈር ጀራይም ክቡድ ክምሰል አጅረው ተአመረ። ለአግደ እብ አንፋር ፖሊስ አሜሪካ ጀሪመት ለትጀረ ዲቦም፣ አስል አፍሪቃ ለቦም ጸላይም አምሪኪን ክምሰልቶም ተቃሪር ለአፍህሞ። ብዝሓም ጀሃት ጀራይም እግል ለአጀሩ አንፋር ፖሊስ አሜሪካ እብ ትትነሰእ ምስዳር ሐዋኒት ዘዐሎም ዲብ ሸርሖ ክምሰል ጸንሐው ለልትአመር ቱ። ዲብ ቅብለታይ ክፋል ሞዛምቢክ እብ ድቁብ ወላዊል ለትሓበረ ዲቡ ሞጅ ዙይ ክምሰል ሀላ ምን ለባካት ለትነሸረ ከበር ለአፍህም። እብ ሰበብላ ጠቢዐታይ ብቆት አስክ እላ ዕልቦም ለኢተአመረ አንፋር ከበሮም ባዲ ሰበት እላ ከሳር አዳም እግል ልወስክ ክምሰል ቀድር ልትጌመም። እምበል እሊ፣ እበ ብቆት ዲብ ብንየት ተሕትየት ደማር ክቡድ ክምሰል ጀረ ዒማታት ሕኩመት ሞዛምቢክ ሐበረው። ለሞጅ ዲብ ብዕድ ድዋራት ለደውለት እግል ልትዐዴ ክምሰል ቀድር ጌማም ለሀበው ሰብ መቅደረት ሜትሮሎጂ፣ ከሳር እግል ኩሉ ጀዋንብ እግል ልወስክ ክምሰል ቀድር ሻርሓም ህለው። መንጠቀት ግብለታይ አፍሪቅያ ሓለት ጀው እበ ለተሌ ለሀላ ብቆት ወለውል ለበዝሐ ዲብ ሞጅ ወተርቅ እብ መትደጋግ ደማር ክምሰል ጀረ ዲቡ ተቃሪር ለአፍህሞ። ከግድም ሓይሳም ወሓይሳት መተቅብለትነ፣ እግለ ሰዓት ለነዳለ አክባር ዲብላ ትማም ህሌነ። አርእስ አክባር እብ ድግማን። ረኢስ ኢሳያስ አፈወርቂ ምስል ፍንቱይ ልኡክ ቻይና ሀድጋ። ዲበ መዲነት ከረን መሕበር ጎማት አሽቃላት ብስር እደይ ገብአ። ወጠንያይ ኮንፈደራልየት ሸቃለ ኤርትርያ፣ 52 ሸቃለ ናይ ለትፈነተየ መአሰሳት ሕኩመት አድሐረ። እትሓድ ኤውሮጳ ዲብ ተስዲር ፔትሮል ወጠቢዐታይ ጋዝ ሩስያ መነዕ ክምሰል ኢወደ ሐበረ። ቻይና ዲብ አንፋር ፖሊስ አሜሪካ ለጀረ ኪደት ቃኑን ወአሽቃላት ቀጭፍ ክምሰል ትትሻቀል እቡ ሸርሐት። ዲብ ቅብለታይ ክፋል ሞዛምቢክ እብ ድቁብ ወላዊ ለተሓበረ ዲቡ ሞጅ እዙይ ክምሰል ህላ ተሐበረ። ደሐን መየው።